ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཞུ། སྐྱོད་པ་ཏེ་ནེ་ང་དང་དང་ནེ་ཏེ་ནེ་ང་དང་ཅི་ཤག་གོ་ནེ་ཞུས་ཏེ་ནོག་ཇུ། སྐྱོད་པ་ཏེ་ནེ་དང་ང་དང་ཅི་ཤག་པོ་ཁྱེར་ཏེ་ན་གོ་ནེ་ཏེ་ནེ་ཨུ་ཧུ་ལ་བླ་མ་རྡོ་རྗེ་འཛིན་པ་ལ་སོགས་པའི་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་དང་དགེ་འདུན་བཙུན་པ་རྣམས་བདག་ལ་དགོངས་སུ་གསོལ། བདག་མིང་འདི་ཞེས་བགྱི་བའི་ཚེ་རབས་འཁོར་བ་ཐོག་མ་མ་མཆིས་པ་ནས་ད་ལྟ་ལ་ཐུག་གི་བར་དུ་ཞུ་མཁན་ཚུགས་པ་ངས་ཞུས་པིན་ཇུ། ཀ་བོ་ཏེ་ནེ་མདང་ནེ་ཞུ་མཁན་ཙོགས་ས་ད་ངས་ཡང་ལྡབ་སྟེ་མི་ཞུ་ཇུ། ཀ་བོ་བདག་མིང་འདི་ཞེས་བགྱི་བ་ཞུ་ཅེས་དང་བདག་ཏེ་ནེ་བཀྲ་ཤིས་དོན་གྲུབ་སྒྲོལ་དཀར་ད་ཅི་ཞིག་ཟེར་ར་ཡོད་ན་རང་མིང་དེ་ཞེས་བགྱི་བས། ཏེ་ནེ་སྡིག་པ་མང་པོ་ཞིག་བཅོས་སོ་ཀྱག། སྡིག་པའང་དུས་ནམ་ཞིག་ཞུ་ཅེས་དང་མཉམ་པོ་ཚེ་རབས་མ་ནེ་འཁོར་བ་ཐོག་མ་མེད་པ་ནེ་ཚེ་རབས་ནེ་ཚེ་རབས་ང་དང་འཁོར་བ་ལ་ཐོག་མེད་མཐའ་མེད་ཟེར་མཁན་ཙོགས་ས་ཏེ་ནེ་མ་ནེ་འཁོར་བ་ཐོག་མ་མེད་པ་ནེ་ཏེ་ནེ་དག་ས་ཚག་པ་དེ་རིང་ཚག་པ་ཞུས་ཏེ་ན་ཏེ་སྡིག་པ་ཚང་མ་ཞུས་ཏེ་ན་ཧ་ལ། བདག་མིང་འདི་ཞེས་བགྱི་བའི་ཚེ་རབས་འཁོར་བ་ཐོག་མ་མ་མཆིས་པ་ནེ་ཚེ་རབས་འཁོར་བ་ཐོག་མ་མ་མཆིས་པ་ནེ་ད་ལྟ་ལ་ཐུག་གི་བར་དུ་དེ་རིང་ཚག་པ་ཐུག་ཐུག་གི་བར་དུ་ཏེ་ནེ་སྡིག་པ་ཙམ་ཞིག་བསགས་ཏེ་ཡོད་ན། ཏེ་སྡིག་པ་བོའང་རྒྱུ་ག་ཟུག་ཞིག་ལ་ཏེ་ནེ་བསགས་ཏེ་ཡོད་ཞུ་ན། རྒྱུ་ཞུ་ནོག། ཏེ་སྡིག་པ་བསགས་པིན་ཞུ་ནོག་པ། སྡིག་པ་བསགས་ཏེ་ཡོད་ན་ཏེ་སྡིག་པ་བོ་ཁྱེར་ཏེ་ན་རྒྱུ་ག་ཟུག་ཞིག་ལ་བརྟེན་ཏེ་བསགས་པིན། ཏེ་ནེ་ག་ཟུག་ཞིག་ག་ནེ་བསགས་པིན། ཏེ་སྡིག་པ་བསགས་མཁན་ནི་སྡིག་པ་བོ་ཅི་ཡིན་ཟེར་མཁན་ཏེ་རིམ་པས་བཅོས་སེ་ཡོད་ནོག་ཧ་ལ། སྐྱོད་པ་ས་ན་ཏེ་བོ་ཞུ་ནོག། ད་ང་དང་གཉིས་པའི་ཀ་ཏེ་ནེ་དུས་ནམ་གྱི་ཚེ། གཉིས་པ་བོ་ཁྱེར་ཏེ་ན་རྒྱུ་ཞུ་ནོག། རྒྱུ་སྡིག་པ་བསགས་ཅེས་སི་རྒྱུ་བོ་ཅི་ཡིན། ག་ཟུག་ཞིག་གི་བཞག་སྟེ་བསགས་ཞུ་ན། ཏེ་ནེ་ཨི་ཀ་ཁེ་ཏོ་བ་ངས་ཉེ་ཞ་དེ་རིང་ཨི་ཀ་ཟུག་པོ་རྟགས་བརྒྱབ་སྟེ་ཕུལ་ཏེ་ཡོད་ཀ་བོ་ལྗང་ཁུ་ཞིག་ཁ་ལ་ལེ། ཉོན་མོངས་པ་དང་འདོད་ཆགས་དང་ཞེ་སྡང་དང་གཏི་མུག་གི་དབང་གིས་ལུས་ངག་ཡིད་གསུམ་གྱི་སྒོ་ནས་སྡིག་པ་མི་དགེ་བ་བཅུ་བགྱིས་པ་དང་ཞུ་ག་ནི་ཨི་ན་ཚིག་པོ་གཅིག་པོ་ཞུ་ད་ལ་དེ་རིང་ངས། འོ་ཏེ་བོ་ནོག། ད་རྒྱུ་ག་ཟུག་ཞིག་ལ་བརྟེན་སྡིག་པ་བོ་ཁྱེར་ཏེ་ན་ཏེ་ནེ་ཚེ་རབས་འཁོར་བ་ཐོག་མ་མ་མཆིས་པ་ནེ་ད་ལྟ་ལ་ཐུག་གི་བར་དུ་དེ་རིང་ཚག་པ་ངས་ཨི་ཟུག་སྡིག་པ་མང་པོ་ཞིག་བསྟན་པའི་རང་མ་ན་ཧ་ལ་ཅེས་སི་སྡིག་པ་སེམས་སྐྱོ་ཅེས་སི་སྡིག་པ་ཨི་ཟུག་སྡིག་པ་མང་པོ་བསགས་ཏེ་པ་སྡིག་པས་མ་ནེ་ང་དང་མ་ནེ་པུ་ར་ང་དང་བཏུམས་ཏེ་ཡོད་མཁན་ཙོགས་ཤིག་ཏེ་ཟུག་ཞིག་གྱུར་ཏེ་ཀྱག། ཏེ་ཙམ་ཞིག་དུས་དག་ས་བར་དུ་ངས་སྡིག་པ་བསགས་པིན། ཏེ་བསགས་མཁན་ནི་སྡིག་པ་ཚང་མ་ག་ཟུག་ཞིག་ག་བསགས་པིན་ནོག། དང་རྒྱུ་དང་རྐྱེན་ཅང་གང་མེད་པ་ལ་ཁྱོན་ལ་བསགས་ཏེ་ནོག་ཟེར་ན་མ་ནོག། རྒྱུ་དང་རྐྱེན་ལ་བརྟེན་ནས་བསགས་ཏེ་ནོག། རྒྱུ་ཅི་ལ་བརྟེན་ཏེ་བསགས་ཏེ་ནོག་ཟེར་ན། ཉོན་མོངས་པ་འདོད་ཆགས་དང་ཞེ་སྡང་དང་གཏི་མུག་ཞུ་སེ། མདོར་ན་ང་དང་དུས་རྒྱུན་ཞུ་ར་ཉོན་མོངས་པ་འདོད་ཆགས་ཞུ་ཅེས་དང་འདོད་ཆགས་དང་ཏེ་ན་ཙོགས་ས་ཞེ་སྡང་དང་ཏེ་ན་ཙོགས་ས་གཏི་མུག་ཞུ་ནོག། ཏེ་བོ་ཁྱེར་ཏེ་ན་དུག་གསུམ་མང་ཞུ་ནོག་ཧ་ལ། དུག་གསུམ་མང་ཞུ་ནོག། ང་དང་ཚང་མ་རྒྱུས་ནོག། འདོད་ཆགས་ཞེ་སྡང་གཏི་མུག་གསུམ་མ། ཀ་བོ་ཁྱེར་ཏེ་ན་ང་དང་ཚང་མ་ཐུགས་རྒྱུས་ནོག། སྲིད་པ་འཁོར་ལོའི་འཁོར་ལོ་ཡོད་ཅེས་དང་མཉམ་པོ་སྲིད་པ་འཁོར་ལོའི་ཏེ་ནེ་གཞུང་བའི་ཀ་ཏེ་ནེ་ང་དང་བྱིས་པ་ཞིག་ཡང་ན་བྱ་ཞུ་ནོག། བྱིས་པ་ཞིག་ཏེ་ན་ཙོགས་ས་རུལ་ཞིག་ཏེ་ན་ཙོགས་ས་ཕག་ཞིག་ཡོད་ནོག་ཧ་ལ། ཏེ་གསུམ་པོ་ཁྱེར་ཏེ་ན་འདོད་ཆགས་ཞེ་སྡང་གཏི་མུག་གསུམ་གྱི་མཚོན་ན་ནོག་ཧ་ལ། མཚོན་ན་ནོག་ཟེར་ན་ཏེ་གསུམ་མའི་དཔེ་ནོག། ཀ་བོ་ཁྱེར་ཏེ་ན་ཕག་པོ་ཁྱེར་ཏེ་ན་གཏི་མུག་གི་དཔེ། ཏེ་ནེ་བྱ་བོ་ཁྱེར་ཏེ་ན་འདོད་ཆགས་ཀྱི་དཔེ། ཏེ་ན་ཙོགས་ས་རུལ་བོ་ཁྱེར་ཏེ་ན་ཞེ་སྡང་གི་དཔེ་ནོག་ཧ་ལ། ད་ཏེ་བོ་ང་དང་དུས་རྒྱུན་ནེ་ཞུ་ཡོང་ཟེར་ན་ཧ་ལ་ད་ས་ཚུགས་པ་མང་པོ་ཁྱེར་ན་འགྲོ་ཧ་ལ། ཏེ་བོ་སྐྱོད་པ་ས་ན་ང་དང་སྡིག་པ་བོ་ཚང་མ་འོ་ན་གསུམ་མའི་བཞག་སྟེ་བསགས་ནོག། ཏེ་ནང་ནེ་གཙོ་བོ་ཁྱེར་ཏེ་ན་ཉོན་མོངས་པ་གཏི་མུག་གི་དབང་གིས་གཏི་མུག་མ་ཤེས་པ་མ་རིག་པའི་དབང་གིས་ཀ་བོ་ཁྱེར་ཏེ་ན་ཕག་པོ་ཁྱེར་ཏེ་ན་གཏི་མུག་ཅན་ཡིན་ཟེར་ནོག། གཏི་མུག་ཟེར་མཁན་པོ་ལེགས་ཉེས་དབྱེ་བ་ཕྱེ་མ་ཐུབ་མཁན། ཅི་ཟེར་ཏེ་ན་ཞུ་ན། རྒྱལ་ལ་གང་ཡིན་ཐུ་བོ་གང་ཡིན་ཏེ་བོ་ཕྱེ་མ་ཐུབ་མཁན་ཅི་ཞིག་ཡིན་ན་པ་གཏི་མུག་གི་དབང་གིས་ཅང་གང་རྒྱལ་ཐུ་ཧ་མ་གོ་པ་ཁོ་རང་ཏེ་ཟུག་གི་རྨོངས་པ་ཞིག་ག་གཏི་མུག་ཞུ་ནོག། ཀ་བོ་ཁྱེར་ཏེ་ན་ཕག་པོ་ཡིན་ཞུ་ནོག། ཕག་པོ་ཁྱེར་ཏེ་ན་རྒྱལ་ཐུ་ཅང་ཧ་གོ་མེད་ཟེར་ནོག། ཀ་བོ་ཁྱེར་ཏེ་ན་ཁོ་རང་རྒྱལ་ལ་ཅོ་མཁན་པོའང་ཁོ་ཧ་གོ་མ་ནོག། ཁོ་རང་སད་མཁན་ཤམ་པ་ཞིག་ཡོད་ན་ཏེ་བོ་ཁོ་ཐུ་ཅོ་ནོག་པ་ཏེ་བོའང་ཧ་གོ་མ་མེད་ཀྱག་ལ། ཏེ་ཙོགས་སེ་ཏེ་ནེ་ཕག་པོ་ཁྱེར་ཏེ་ན་གཏི་མུག་གི་དཔེ་ནོག། ཏེ་ན་ཙོགས་ས་བྱ་བོ་ཁྱེར་ཏེ་ན་འདོད་ཆགས་ཀྱི་དཔེ་བོར་ནོག། བྱ་ཁྱེར་ཏེ་ན་ཉི་མའི་ནང་ཏེ་ནེ་ང་དང་ཞུ་ཅེས་ཟ་ཏེ་ནེ་ང་ན་འདོད་ཆགས་པོ་ཁྱེར་ཏེ་ན་མ་ནེ་སྟོང་ཕྲག་ན་ཅོ་རུ་ཅོ་ཀྱག་ཞུ་རུ་ཧ་ལ་ཅོ་ནོག་ཞུ་ནོག། བྱ་བོ་ཁྱེར་ཏེ་ན་ཏེ་ཟུག་འདོད་ཆགས་ཅན་ཡོད་ཞུ་ནོག། འོ་ཏེ་བོ་འདོད་ཆགས་པོ་ཏེ་ནེ་ང་དང་བྱ་བོའི་ཀ་དཔེ་བོར་ཏེ་ན་རུལ་བོ་ཁྱེར་ཏེ་ན་ཞེ་སྡང་ཞེ་སྡང་ཟེར་ན་ཁོང་ཁྲོ་ཅན། རུལ་ལ་ཏེ་ནེ་ཆུན་ཅིག་ཐུག་ན་ཨེག་དམ་ང་དང་ཡོ་བ་སོ་རྒྱབ་པ་བིང་ང་ནོག་ལ། ཁོ་ཧྲོ་ཡོད་ནོག། ཁོ་ཞེ་སྡང་ཅན་ནོག། འོ་ཏེ་དཔེ་ནོག། སྐྱོད་པ་སང་ཏེ་ནེ་ང་དང་སྡིག་པ་བོ་ཚང་མ་དག་ས་སྡིག་པ་མི་འདྲ་མི་འདྲ་བསགས་སེ་ཡོད་ཀྱག་ལ། ང་དང་ཙམ་ཞིག་སྡིག་པ་བསགས་ཏེ་བོ་ཚང་མ་འདོད་ཆགས་ཞེ་སྡང་གཏི་མུག་གསུམ་མི་བཞག་སྟེ་བསགས་ཏེ་ཡོད་ཀྱག། ཏེ་བོའང་ འདོད་ཆགས་ཞེ་སྡང་གཉིས་ཀའང་རྩ་བ་ཁྱེར་ཏེ་ན་གཏི་མུག་གི་དབང་གིས་བསགས་ཏེ་ཡིན་ཟེར་ན། གཏི་མུག་ཟེར་ན་མ་ཤེས་པ་རྨོངས་པ་མ་རིག་པ་ཞུ་བ་པོ་ནོག་ཧ་ལ། དེ་ནས་མ་རིག་པ་མ་ཤེས་པ་རྨོངས་པ་ཞུ་ནོག། ཅི་མ་ཤེས་པ་ཅི་མ་རིག་པ་ཞུ་ན་དེ་ན་གནས་ལུགས་མཐར་ཐུག་པ་མདོར་ན་གནས་སྟངས་མཐར་ཐུག་པ་ཞུ་ནོག། གནས་སྟངས་མཐར་ཐུག་པ་དེ་ཅི་ན་ཞུ་ན་དེ་ན་ང་ཏང་སྟོང་པ་ཉིད་ཨེམ་ཊི་ནེས་ཞུ་ནོག། ང་ཏང་སྟོང་པ་ཉིད་པོ་ཁྱེར་ཏེ་ན་བདག་མེད་པ་ཞུ་མཁན་པོ་ཁྱེར་ཏེ་ན་ང་ཏང་གནས་སྟངས་མཐར་ཐུག་པ་ནོག། འོ་དེ་བདག་མེད་པའི་ལྟ་བ་བོ་ང་ཏང་རྒྱུད་ལ་མི་སྐྱེ་ཅེས་སི་བཞག་སྟེ། ཀ་བོ་བདག་མེད་པའི་དོན་ང་ཏང་ཧ་མི་གོ་ཅེས་སི་བཞག་སྟེ། དེ་ནི་ང་ཏང་ངི་འདོད་ཆགས་ཞེ་སྡང་ལ་སོགས་པ་དེ་ཙོགས་སེ་དེ་ལ་བརྟེན་པའི་དེ་ནི་སྡིག་པ་མང་པོ་ཞིག་ང་ཏང་བསགས་ཏེ་ཡོད་ཀྱག། ད་ང་ཏང་རྨོངས་ཏེ་ཡོད་ཀྱག། ཅི་ཕི་ཅི་རྨོངས་ཏེ་ཡོད་ཀྱག་ཞུ་ན་དག་ས་ཞུ་མཁན་ཙོགས་གནས་ལུགས་མཐར་ཐུག་པ་གནས་སྟངས་མཐར་ཐུག་པ་བདེན་པའི་གནས་སྟངས་པོ་ང་ཏང་རྨོངས་ཏེ་ཡོད་ཀྱག། དེ་བོ་ང་ཏང་མ་ཤེས་པ་སང་ན་སྡིག་པ་བསགས་ཏེ། འོ་ད་བདེན་པའི་གནས་སྟངས་པོ་ཅི་ནོག་ཞུ་ན་དག་ས་ཞུ་མཁན་ཙོགས་ས་བདག་མེད་པ་བོ་ཡིན་ནོག་ཧ་ལ། ད་དེ་དང་འབྲེལ་བའི་ཐོག་ནས་ང་ཏང་བདག་མེད་ཀྱི་ལྟ་བ་དང་དེ་ཟུག་ཐོག་དེ་ནི་ང་ཏང་ཞལ་ཏ་མང་པོ་ཞིག་ཡོད་ད་ནོག་ལ། དེ་བོ་ཚང་མ་མི་ཞུ། སྐྱོད་པ་སང་ན་ད་ང་ཏང་སྡིག་པ་ངས་ཡི་ཙམ་ཞིག་དག་ས་ཚག་པ་སྡིག་པ་བསགས་ཏོག། དེ་ནི་སྡིག་པ་བོ་ཚང་མ་ཀ་ཟུག་རྒྱུ་ཅི་ཀ་ཟུག་ཞིག་ག་བརྟེན་ཏེ་ངས་བསགས་ཏོག་ཞུ་ཅུ་ད་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་གསུམ་ལ་བརྟེན་ནས་ངས་བསགས་ཏེ་ཡོད། ཉོན་མོངས་པ་འདོད་ཆགས་ཧ་ལ་ཞེ་སྡང་གཏི་མུག་ད་དག་ས་ཞུ་མཁན་ཙོགས་དེ་ལ་བརྟེན་ཏེ་དེ་ནི་སྡིག་པ་མི་མ་མང་པོ་བསགས་ཏེ་ཡིན་ནོག་ཞུ་ནོག། ཉོན་མོངས་པ་འདོད་ཆགས་དང་ཞེ་སྡང་དང་གཏི་མུག་གི་དབང་གིས་གཏི་མུག་དེ་གསུམ་མེ་བཞག་སྟེ་དེ་གསུམ་མ་བརྟེན་ཏེ་སྡིག་པ་སྣ་མིན་སྣ་ཚོགས་ཤིག་ང་ཏང་བསགས་ཏེ་ཡོད་ཀྱག་ལ། འོ་ད་དེ་བོ་ཞུ་ནོག། དེ་ནི་དེ་བསགས་ཏེ་ཡོད་ན་དེ་ནི་སྡིག་པ་དེ་གསུམ་ལ་བརྟེན་ཏེ་སྡིག་པ་དེ་ནི་ཀ་ཟུག་ཞིག་བསགས། ཅི་བསགས་པིན། སྡིག་པ་ཀ་ཟུག་གི་བསགས་པིན་ཟེར་མཁན་པོ་ཡོད་ནོག་པ། དེ་བས་ཅི་དང་དེ་ནི་སྡིག་པ་མི་དགེ་བ་བཅུ་བསགས་པིན་ཞུ་ནོག་ཧ་ལ། བསགས་ཏོག་ཞུ་ནོག། ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་གི་དབང་གིས་དེ་གསུམ་མའི་དབང་གིས་ལུས་ངག་དེ་གསུམ་གྱི་དབང་གིས་ལུས་ངག་ཡིད་གསུམ་གྱི་སྒོ་ནས་སྡིག་པ་མི་དགེ་བ་བཅུ་ཞུ་ནོག། དེ་གསུམ་མ་བརྟེན་ཏེ་ལུས་ཀྱི་མི་དགེ་བ་ངག་གི་མི་དགེ་བ་ཡིད་ཀྱི་མི་དགེ་བ་ཞུ་ཚེ་མདོར་ན་ལུས་ངག་ཡིད་གསུམ་གྱི་མི་དགེ་བ་བཅུ། ལུས་ཀྱི་མི་དགེ་བ་གསུམ། ངག་གི་མི་དགེ་བ་གསུམ། ཡིད་ཀྱི་མི་དགེ་བ་བཞི་ཟེར་ན་བརྣབ་སེམས་གནོད་སེམས་ལོག་ལྟ། ངག་གི་མི་དགེ་བ་བཞི་ཡོད་ཀྱག་ན་རྫུན་ཕྲ་མ་ཚིག་རྩུབ་ངག་འཁྱལ་ཞུས་ཏེ། དེ་ནི་ཡིད་ཀྱི་མི་དགེ་བ་དེ་ནི་བརྣབ་སེམས་གནོད་སེམས་ལོག་ལྟ་ཟེར་ཏེ་ཡོད་ནོག་ལ། དེ་བཅུ་དེ་ནི་བསགས་ཏོག་ཧ་ལ། ཀ་བོ་ཁྱེར་ཏེ་ན་ཀ་ཟུག་ད་ང་ཏང་དེ་སྐྱོད་དེ་ནི་ངའི་རྒྱུ་ཉོན་མོངས་པ་འདོད་ཆགས་དང་ཞེ་སྡང་གི་དབང་ལ་བརྟེན་ནས་དེ་ནི་ངའི་སྡིག་པ་ཀ་ཟུག་ཞིག་བསགས་ཏོག་ཞུ་ན་དེ་ནི་ལུས་ངག་ཡིད་གསུམ་གྱི་མི་དགེ་བ་བཅུ། ལུས་ཀྱི་མི་དགེ་བ་གསུམ། ངག་གི་མི་དགེ་བ་བཞི། ཡིད་ཀྱི་མི་དགེ་བ་བཅུ། ཡིད་ཀྱི་མི་དགེ་བ་གསུམ། མདོར་ན་འོ་དེ་ཚང་མ་བསྡོམས་ཏེ་མི་དགེ་བ་བཅུ་བགྱིས་པ་དང་ངས་བཅོས་སོ། ངས་དག་ས་ཚུགས་པ་ཡི་ཙམ་གྱིས་བཅོས་སོ་ཞུས་ཟེར་ན་ལ། ད་ང་ཏང་དེ་བོ་ཚང་མ་ད་མདང་ཞུ་བ་ཙོགས་དབུ་ལ་བླ་མ་རྡོ་རྗེ་འཛིན་པ་ལ་སོགས་ད་ཕྱོགས་བཅུ་ན་བཞུགས་པའི་སངས་རྒྱས་ཐམས་ཅད་དང་བྱང་ཆུབ་སེམས་དཔའ་འོ་ད་དགེ་འདུན་བཙུན་པ་ཚང་མ་དགོངས་སུ་གསོལ་ལོ། དཔང་པོ་ཞུ་བ་ཙོགས་ཉེ་ཞ་ཚང་མ་ང་ས་ན་མཛད། ང་ཨི་ཟུག་སྡིག་ཅན་ཅིག་ཨི་ཟུག་ཨ་ཟུག་ཞིག་གི་ཉེ་ཞ་ཚང་མས་ངའི་ཨི་ཟུག་ཞུ་བ་ཞིག་གི་ལྟས་ས་ན་མཛད། དེ་ནི་ང་སུ་ཡིན་ཟེར་ཅིག་དང་མཉམ་པོ་བདག་མིང་འདི་ཟེར། ང་བཀྲ་ཤིས་དོན་གྲུབ་ཟེར་ཙོགས་ཤ་ལ། བདག་མིང་འདི་ཞིག་གི་ངས་དེ་ནི་དུས་དག་ས་ཚག་པ་དེ་ནི་སྡིག་པ་མ་མང་པོ་ཞིག་བསགས་ཏོག། སྐྱེ་བ་འཁོར་བ་ཐོག་མ་མེད་པ་ནས་དག་ས་ཚག་པ་སྡིག་པ་མ་མང་པོ་ཞིག་བསགས་ཏོག་ཞུས་ཟེར་ན། དེ་སྡིག་པ་བསགས་ཏེ་ཡོད་ན་བསགས་ཅེས་སི་རྒྱུ་ཅི་ཀ་ཟུག་ཞིག་བརྟེན་ཏེ་བསགས་ཏོག་ཞུ་ཅིག་དང་དེ་ནི་ཉོན་མོངས་པ་དང་འདོད་ཆགས་ཞེ་སྡང་གཏི་མུག་གི་དབང་གིས་བསགས་ཏོག། དེ་ལ་བརྟེན་ཏེ་བསགས་ཏེ་ཡོད་ན་དེ་གསུམ་ལ་བརྟེན་ནས་བསགས་ཅེས་སི་སྡིག་པ་བོ་ཀ་ཟུག་ཞིག་བསགས་ཏོག་ཟེར་ན། དེ་ནི་ངའི་ལུས་ངག་ཡིད་གསུམ་གྱི་སྒོ་ནས་སྡིག་པ་མི་དགེ་བ་བཅུ་བོ་ངས་བསགས་ཏོག། དེ་ཙམ་ཅིག་བསགས་ཏོག། ད་ཉེ་ཞ་ཚང་མ་ས་ན་མཛད་ཞུ་མཁན་ཙོགས་ཤིག་ནང་ལ། དེ་ནི་ང་ད་ལུས་ཀྱི་མི་དགེ་བ་གསུམ། ངག་གི་མི་དགེ་བ་བཞི། ཡིད་ཀྱི་མི་དགེ་བ། དེ་ནི་ང་ད་གསུམ་ཟེར་ད་ལ་བརྣབ་སེམས་གནོད་སེམས་ལོག་ལྟ་ཞུ་སྟེ་ད་དེ་ད་དེ་ལ་བརྟེན་ཏེ་དེ་ནི་ང་ད་མི་དགེ་བཅུ་པོ་དེའོ་མི་དགེ་བ་བཅུ་སྤངས་ན་དེ་ནི་ང་ད་དགེ་བ་བཅུ་ཞུ་ནོག་ལ། དགེ་བ་བཅུའི་ལམ་མ་ཞུ་བ་ནོག། མི་དགེ་བཅུ་སྤོང་གི་ཚུལ་ཁྲིམས་ཞུས་ཏེ་ང་ད་ཞུ་ར། ད་དེ་དང་འབྲེལ་ལོ་ཐོག་ནས་ཞུ་ན་མི་དགེ་བཅུ་དང་འབྲེལ་ལོ་ཐོག་ནས་ཞུ་ན་མ་མང་པོ་ཡོད་དེ་ནང་ལ། ང་ད་སྲོག་གཅོད་པ་ཞུ་ན་དག་ས་ང་ད་སྤྱི་དང་སྲོག་གཅོད་པ་ཟེར་ན་ང་ཏང་ད་མི་སྐྱ་ཙོགས་ཤིག་ང་ཏང་མི་ནག་པ་ཙོགས་ཤིག་ཡིན་ན་ནི་མ་ནི་ད་དེ་ཙོགས་སི་སྡིག་པ་ཙམ་ཞིག་བསགས་ཏེ་ཡོད་ཀྱང་ང་ཏང་སྤེ་ཡིག་བཏང་ནས་མི་ནག་པ་ཙོགས་ཤིག་ཡིན་ན་ང་ཏང་ལུས་ཀྱི་མི་དགེ་བ་ནི་དེ་ནི་སྲོག་གཅོད་པ་མ་བྱིན་པ་ལེན་པ་དེ་ནི་ལོག་གཡེམ་ཟེར་ཏེ་གསུམ་ཡོད་ཀྱང་ལུས་ཀྱི་མི་དགེ་བ་གསུམ། དེ་ནང་ནས་སྲོག་གཅོད་པ་ཟེར་མཁན་ནི་ཐོག་ག་ང་ཏང་བསམ་པའི་བཏང་ན་ཡི་ཨེག་ཛམ་པལ་ཙོགས་ཤིག་མི་སྐྱ་ང་ཏང་མི་ནག་པ་ཙོགས་ཤིག་ཡིན་ན་དེ་ནི་ཙམ་ཞིག་ང་ཏང་སྡིག་པ་བསགས་ཏེ་ཡོད་ཀྱག་ལ། ག་འུ་ཞུ་ན་ང་ཏང་དེ་ནང་ནས་ང་ཏང་ཞིང་པ་པ་སོ་ནམ་པ་བརྒྱད་ལ་བརྟེན་མཁན་ཅིག་ཡིན་ན་ནི་དེ་ནི་ང་ཏང་བསམ་བཞིན་དུ་མིང་དང་མ་བཅོ་ན་དེ་ནི་ང་ཏང་སྡིག་པ་མ་མང་པོ་ཞིག་བསགས་ཆ་ཞིག་ཡོད་ཀྱག། ག་འུ་ཁྱེད་དེ་ན་ང་ཏང་ཞིང་འུན་བ་ད་ཅི་དང་མཉམ་པོ་ ཁྱིམ་ཨི་ཟུག་གི་གང་ཨི་ཟུག་ས་ཞིག་ཨ་བ་ཕང་ཅིག་དང་མཉམ་པོ་དེ་ན་འབུ་གྲངས་ལས་འདས་པ་ཡོད་ཞུ་ནོག། མིག་ནི་མི་མཐོང་ཅེས་སི་སྲོག་ཆགས་ཕྲ་མོ་མ་མང་པོ་ཡོད་ཞུ་ནོག། དེ་ན་ཙོགས་ས་མིག་ནི་མཐོང་ཁན་ནི་དེ་ནི་འབུ་ཙམ་ཞིག་ཡོང་འདུག། ང་ཏང་ཡ་རུ་ན་ཨ་ལུ་ཏོན་ན་ཅིག་དང་མཉམ་པོ་ཨི་ཟུག་ད་ང་ཏང་ཅི་ཟེར་ཁྱིམ་དང་ཅི་ཨ་ཟུག་ཁུར་ཏེ་འགྲོ་ཅིག་དང་མཉམ་པོ་དེ་ན་ནི་འབུ་ཙམ་ཞིག་ཡོང་འདུག། འབུ་ཙམ་ཞིག་ཤི་རུག། འབུ་ཨི་ཟུག་རིང་མོ་ཙོགས་ཡོད་ན་དེ་བོ་ནི་གཟུགས་པོའི་དཀྱིལ་ལ་ཕོག་སྟེ་གཟུགས་པོ་ཁོ་རང་ཆད་ཁན་ཙམ་ཞིག་ཡོང་འདུག། དེ་ཙོགས་སུ་ན་ཐུགས་བསམ་སལ་ན། དེ་ནི་ང་ཏང་སྡིག་པ་ཙམ་ཞིག་བསགས་ཏེ་ཀྱག་ཡ། དེ་བསགས་ཡོད་ན་དེ་ནི་ང་ཏང་ཕི་ཏོག་ཙོགས་ཀུན་ད་ཨི་ཙོགས་སི་སྤྱི་བཤགས་རེ་སྐྱོར་ཏེ་ཡ་ལ་སྤྱི་བཤགས་ཀུན་བཏོན་ནི་ཞིག་དང་དེ་ཀུན་བསམ་བློ་འཁོར་ན་ཀུན་སྡིག་པ་བཤགས་ཅེས་ཡོད་དེ་ན་ང་ཏང་ཐབས་ལམ་མ་བདེ་མོ་ནོག། སྡིག་པ་ཨ་ཟུག་བཤགས་ཅེས་སི་ང་ཏང་ཐབས་ལམ་མ་བདེ་མོ་ཡོད་དེ་ནོག་ག་ལ། ང་ཏང་སྐྱོད་པ་དེ་ཀུན་ནང་རྟགས་སལ་དགོས་ཤེས་པོ་མ་ཁག་ཅན་ནོག། ཀ་བོ་ང་ཏང་དག་ས་ཞུ་ཁན་ཙོགས་བསོད་ནམས་བར་གྱི་ལ་བསྟེན་ཁན་ཙོགས་དེ་ཟུག་ཡིན་ན་ནི་མ་མང་པོ་སྡིག་པ་བསགས་ནོག་ག་ལ། ང་ཏང་ཞིང་དང་དེ་ཀུན་མ་ཅོ་ན་ནི་མ་ནི་མ་འགྲིག་ག་ནོག། ཅོ་ན་ནི་ཁོ་སྡིག་པ་མང་པོ་བསགས་ནོག། ང་ཏང་ཨ་ལ་བསམ་ད་ཅི་དང་སྡིག་པ་མིང་དང་དེ་ནི་ང་ཏང་ཅོ་ཁན་ཀ་བོ་སྲོག་བཅད་ཁན་དང་དེ་མན་པ་ཞར་དང་ཞོར་ལ་ཆ་ཁན་ལ་ཁྱད་ཡོད་ཀྱག་ག་ལ། ཁྱད་མ་ཆེན་མོ་ཀྱག། ང་ཏང་ཞར་དང་ཞོར་ལ་ཞིང་ངུ་ནི་ཁྱི་ཆུ་དང་ཟ་ནི་དེ་ཟུག་ཅོ་ཟེར་ན་ཁོ་འབུ་དེ་ཟུག་ཤི་ན་ཁོ་སྡིག་པ་ཡོད་ནོག་ག་ལ། ང་ཏང་ཡིན་ན་ཁོ་མིང་དང་བསད་ཁན་དང་འདྲ་འདྲ་དེ་ཟུག་སྡིག་པ་ཆེན་ཏེ་དང་དེ་ཟུག་ད་ཡོད་མ་ནོག་ག་ལ། ཡིན་ན་ཁོ་སྲོག་ཅིག་ཆད་པ་ནོག་ག་ལ། ང་ཏང་དེ་ཁོ་སྡིག་པ་ཡོད་ནོག་ག་ལ། ཉུང་ཉུང་ཅིག། དེ་ན་ཙོགས་ས་ང་ཏང་འོ་ད་དེ་ནོག། དེ་ན་ཙོགས་ས་ང་ཏང་རྫུན་དེ་ནི་སྲོག་གཅོད་པ་དེ་ནི་ང་ཏང་མ་བྱིན་པ་ལེན་པ། ཧ་ལེ་མ་བྱིན་པ་ལེན་པ་ད་ང་ཏང་ཧ་ལམ་ཡོད་མེད་འགྲོ་ལ་མང་ཆ་ཡོད་མེད་འགྲོ། ད་མིང་དང་ཅོ་ན་མ་ནི་མ་བྱིན་པ་ལེན་པ་དེ་ང་ཏང་ཞར་དང་ཞོར་ལ་མ་བྱིན་པ་ལེན་པ་དེ་ཧ་ལམ་མེད་ཁན་ཙོགས་ཤིག་ཡིན་ནོག། ད་དེ་ཀ་ནི་ཙ་པིག་ཡོང་ཆ་ཅེས་ཙོགས་ན་ག་ལ་ང་ཏང་དཔེར་ན་ཞིང་བད་པ་ཙོགས་ད་དེ་ཙོགས་དེ་ཟུག་ག་བསྟེན་ཁན་ཡིན་ན་ནི་དེ་ནི་ང་ཏང་ཡ་རུ་ན་ཆུ་དང་ཅིག་དང་མཉམ་པོ་མི་གཞན་མའི་དེ་ནི་ཞིང་ཡ་བཏང་ཅེས་སི་ཆུ་སེ་སྐལ་པོ་རང་ཞིང་ང་དེ་ནི་ལྐོག་སེ་ཁྱོངས་སེ་སྦས་སེ་ཁྱོངས་སེ་མཚན་ལ་སོང་སྟེ་ཡུ་ར་འགྱུར་ཏེ་མི་འདྲ་ཅོས་སེ་ཁྱོངས་ན་དེ་བོ་རྐུན་མ་འགྱུར་ར་ནོག་ག་ལ། དེ་བོ་ད་ཧ་ལམ་མ་བྱིན་པ་ལེན་པ་ཁས་ལ་འགྱུར་ར་ནོག། སྦྱོར་དངོས་མཇུག་གསུམ་ཚང་མ་ཚང་ནོག་ག་ལ། ང་ཏང་བསམ་པ་ཡོད་ཀྱག། ངས་ཁྱོང་ཁན་སྐལ་བ་ཆུ་ཁོང་ཞིང་ཡ་བཏང་ཅེས་སི་ཆུ་སྐལ་པོ་དེ་རིང་ངས་ཞིང་ཡ་བཏང་ངན་བསམ་སྟེ་ཁྱོངས་སེ་ན་ཞིང་པོ་པུ་ར་བཏང་སེ་ཟུག་ཅེ་ན་སྦྱོར་བ་ང་ཏང་ཡོད་དེ་ནོག། དངོས་གཞི་དེ་ཞིང་ཆུ་བཏང་ཁན་པོ་དེ་ན་མཐར་ཐུག་དེ་ནི་ཡོད་ཞིང་ང་ཆུ་བཏང་སེ་ང་ཏང་ཆུ་པུ་ར་ཁྱེར་ཏེ་ང་ཏང་ཐོབ་ལོ་ཟེར་ན་འགྲིག་ལོ་སྐྱེས་སེ་ན་དེ་སྐྱོད་ས་ན་དེ་བོ་ཚང་མ་མ་བྱིན་པ་ལེན་པ་ཏན་ཏན་ཆ་ནོག་ག་ལ། ཡ་རུ་ལ་ང་ཏང་དེ་བོ་ཏན་ཏན་མཛད་དགོས་ཤེས་ཁག་ཅན་ནོག། དེ་དག་ས་ངས་ཨེག་ཛམ་པལ་ཅིག་ཞུས་སེ་ན་གི་དེ་ན་ཙོགས་ས་ཞིང་བད་པ་ཅིག་པོ་མ་ན་ང་ཏང་ཀ་བོ་ཁྱེར་ཏེ་ན་ལས་ཀུན་སྐྱོད་ཁན་ནུ་ཡིན་ན་ཙམ་ཞིག་ང་ཏང་དེ་ན་ཨ་ཟུག་གི་སྡིག་པ་མི་དགེ་བ་འདྲེས་ས། དཔེར་ན་མིང་ནང་ཨ་ཟུག་ཅོས་སེ་མ་ན་རྐུན་མ་རྐུན་བསམ་ཁན་མེད་ན་མི་སེ་ལག་པ་ནི་པེ་ནེ་ཙམ་ཉན་ན་ནོག། ང་ཏང་ཅི་ཟེར་ཅན་དག་ས་ང་ཏང་ཕག་སུ་བའི་ལ་ཟུན་ཙམ་ཞིག་ཨ་ཟུག་ན་ཤུ་གུ་ཞིག་ཅོ་ཅེས་ཞིག་ཡིན་ན་གོར་མེན་ནི་ཏང་ཁ་འདྲ་འདྲ་ཏང་སོ་ཀྱག། ཡང་མི་སེ་ལག་པ་ནི་ཨི་ཟུག་ཅོན་ཨ་ཟུག་ཅོན་ཞིག་ཏང་དེ་ནི་ང་ཏང་ཁྱོང་ཅེས་མང་པོ་ཞིག། འོ་དེ་ཚང་མ་རྐུན་མ་ནོག། དེ་ཚང་མ་རྐུན་མའི་ནང་རྐུན་མ་ཐུ་བ་དྲག་ན་འོ་དེ་ཚང་མ་ཇག་པ་ཟེར་ཁན་ལ་འགྱུར་ཅེས་ནོག། འོ་དེ་ཅི་ཟེར་ན་ང་ཏང་མང་པོ་ཡོད་དེ་ན་དེ་ཙོགས་སུ་ང་ཏང་ལགས་སུ་ན་ཡོད་འགྲོ་བ་ལ་ད་ཅི་ཏང་འཛམ་གླིང་ལ་མ་མང་པོ་ཡོད་དེ་ན་དེ་འོ་མ་ནི་རྐུན་མའི་ནང་ནས་རྐུན་མ་ཐུ་བ་འགྱུར་ར་ནོག། ད་དེ་ཙོགས་སུ་ན་བསམ་བློ་བཏང་ན་ང་ཏང་འགྱུར་འདུག་མང་པོ། དེ་ན་ཙོགས་ས་སློབ་གྲྭའི་དགེ་རྒན་ཅིག་གི་ནང་དེ་ན་ང་ཏང་ཐུགས་བསམ་ཏན་ཏན་མ་སལ་ན་དེ་ཙོགས་སི་སྡིག་པ་མང་པོ་འཇུག་ཅེས་སུ་ཀྱག། ཀ་བོ་ཁྱེར་ཏེ་ན་གཞུང་གོར་མེན་ནི་ཏང་ཁ་འདྲ་འདྲ་ཏང་སོ་ཀྱག། འདྲ་འདྲ་ཕོགས་ཏང་སོ་ཀྱག། གླ་ཆ་འདྲ་འདྲ་ཏང་སོ་ཀྱག། དེ་ལ་བརྟེན་པའི་དེ་ཕྲུ་གུ་ན་ཚིག་ཀ་འདྲ་འདྲ་ཞིག་ག་སློབ་སྦྱོང་མ་སལ་ན་ཏན་ཏན་ལ་སྡིག་པ་ཆེན་མོ་ཀྱག་ལ། དེ་སྡིག་པ་མ་ཆེན་མོ་ཕོག་ནོག། མ་ཚད་དེ་གཞུང་གོར་མེན་ནི་དེ་ནི་པེ་ནེ་བོ་ཁྱེར་ཏེ་ན་མི་ཚང་མས་རྫས་པོ་འདྲེས་པ་སང་ན་ཚང་མས་རྐུན་མ་རྐུ་ཁན་ཙོགས་ཆ་ཅེས་ནོག་ལ། མ་ཨ་ཟུག་པོ་སྡིག་པ་ཆེན་མོ་ཀྱག་ལ། དེ་ན་ཙོགས་ས་ང་ཏང་སྨན་ཁང་བཞུགས་ཁན་ཡིན་འགྲོ་ཡ་གོར་མེན་ནི་ལ་ཤོག་ཁན་ཡིན་འགྲོ་མང་པོ་ན་ཡོང་འདུག། ཀ་བོ་ཊི་ཅར་ཙོགས་དེ་ཟུག་གོར་མེན་ནི་དང་ཧོས་པི་ཊལ་དེ་ཟུག་ནི་འདུག་ཁན་ཡིན་ན་མི་ལྔ་ཞིག་གོར་མེན་ནི་ཕྱོགས་ནས་དེ་ཀ་དེ་ན་སེན་ཊར་ཀ་མི་ལྔ་བཏང་སོ་ན་མི་ལྔ་བོ་ཁྱེར་ཏེ་ན་དེ་ན་ཀ་ལྔ་མ་འདུག་ག་མི་གཉིས་འདུག་སྟེ་གསུམ་པོ་ཆུ་ཊི་ཅོས་སེ་ཆ་ཅེས། གོར་མེན་ནི་ཕྱོགས་ནས་ཆུ་ཊི་མེད་ཀྱག། ཁོ་རང་ཚོ་མེད་ན་ཆུ་ཊི་ཅོས་སེ་ཆ་ནོག། ཡ་གཉིས་སེ་ང་གཉིས་སོ་ན་གཅིག་པོ་ཡོང་གཅིག་པོ་མ་ཡོང་གཅིག་པོ་ཡོང་གཅིག་པོ་མ་ཡོང་དེ་ཟུག་ཡིན། གཅིག་པོ་མ་ཡོང་བཞག་ག་གོར་མེན་ནི་ཏང་ཁ་འདྲ་འདྲ་ནན་ཏེ་ན་གོར་མེན་ནི་ཁྱོད་རང་ཆུ་ཊི་ཡིན་ཟེར་ཏེ་མ་ན། གོར་མེན་ཁོ་ཨ་ཀ་སེན་ཊར་ཀ་ནས་ཡོད་ཀ་ནས་ཧེ་ས་བེ་ཀ་ཁོ་ཏང་ཁ་བཏང་ཅེས་ན་ཁོ་དེ་ཀ་མེད་ཀ་རག། ཁོ་དེ་ཀ་མ་འདུག་ཀ་རག། ཁོ་ཨ་བ་སོང་པ་སང་གོར་མེན་ཏང་ཁ་ནན་ཏེ་ན་དེ་བོ་རྫུན་ནོག། དེ་བོ་རྫུན་ནང་ཨ་ཟུག་དེ་བོ་རྐུན་མའི་ནང་ཆ་ཅེས་ནོག་ག་ལ། ཏན་ཏན་ལ་ཆ་ནོག། ཁོ་ཐོབ་ལོ་སྐྱེ་ཅེས་ཡོད་ཀྱག། འོ་དེ་ཚང་མ་ད་དེ་ན་ཞིང་བད་པ་གཅིག་པོ་མ་ནོག། དེ་ན་ང་ཏང་གོར་མེན་ཨོ་ཕིས་ལ་ལས་ཅོ་ཁན་དེ་ན་ཙོགས་ཊི་ཅར་དེ་ན་ཙོགས་ས་ཧོས་པི་ཊལ་ན་ལས་ཅོ་ཁན་ད་དག་ས་ངས་ཞུ་ར། དེ་ཚང་མ་ཨེག་ཛམ་པལ་ཡིན། དེ་བོ་ཁྱེར་ཏེ་ཡང་ངས་མི་ཞིག་གིས་ཨི་ཟུག་ཞིག་ཅོ་རུག་ཨ་ཟུག་ཞིག་ཅོ་རུག་ཟེར་ཏེ་མ་ནེ་ཅོ་ཁན་ཡོད་ན་ དེ་ཙོགས་ཅོ་མཁན་ཚོར་འདུག་ག་ལ། ཅོ་མཁན་ཡོད་དེ་ཟུག་ཡོད་ན་ཐུགས་བསམ་ཏན་ཏན་སལ་དགོས་ས་ནོག་ག་ལ། ཆོས་ཁས་ལེན་མཁན་ཅིག་ཡིན་ན་ནང་པ་ཞིག་ཡིན་ན་ལས་རྒྱུ་འབྲས་རྩི་མཁན་ཅིག་ཡིན་ན་དེ་ཚང་མའི་ཀ་ཐུགས་བསམ་ཏན་ཏན་སལ་དགོས་ས་ནོག་ལ། ད་ཆོས་ཁས་ལེན་ན་མེད་ང་ནང་པ་མན་ང་ཅང་ཡ་རབས་གོམས་གཤིས་དགོས་ས་མེད་ཟེར་ན་སྤེ་ར་སོ་སོ་ནོག། ཆོས་ཁས་ལེན་ན་མེད་ཟེར་ན་སྤེ་ར་སོ་སོ་ནོག། ཀ་ནེ་མེད་དུ་ཁྱོད་རང་ཟ་བར་དར་སི་བཏང་ཟེར་ན་ཁྱོད་རང་ཆོས་ཁས་ལེན་དགོས་ཟེར་ཅེས་ཤིག་མེད་ཀྱག་ལ། འོ་དེ་ཙོགས་ནོག། དེ་ཙོགས་སེ་ང་ཏང་སྡིག་པ་མང་པོ་ཞིག་ང་ཏང་བསགས་འདུག། འོ་དེ་ཚང་མ་དེར་ང་ཏང་སྤྱི་བཤགས་འདོན་དགོས་ཤེས་པོ་ཁག་ཅན་འོ་དེ་ནོག། སྐྱོད་པ་སང་ད་མང་པོ་ཆ་སྐྱོད་པ་སང་ན་ད་དེ་རིང་ངི་ཞུ་ཅེས་པོ་ཡི་གེ་ཐོག་ག་ངི་དག་ས་ཕུལ་ཏེ་འདུག། ཉོན་མོངས་པ་འདོད་ཆགས་དང་ཞེ་སྡང་དང་གཏི་མུག་གི་དབང་གིས་ལུས་ངག་ཡིད་གསུམ་གྱི་སྒོ་ནས་སྡིག་པ་མི་དགེ་བཅུ་བགྱིས་པ་དང་ཞུས་སེ། དེ་ནི་ངའི་སྡིག་པ་བོ་ཚང་མ་དེ་ནི་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་གི་དབང་གིས་དེ་ནི་སྡིག་པ་མང་པོ་ཞིག་བསགས་འདུག། དེ་ནི་ག་ཟུག་གི་བསགས་པ་ཡིན་ཟེར་ན་ལུས་ངག་ཡིད་གསུམ་གྱི་སྒོ་ནས་དེ་ནི་སྡིག་པ་མི་དགེ་བ་བཅུ་དེ་ཙོགས་སེ་སྡིག་པ་མང་པོ་ཞིག་བསགས་ཞུས་ཟེར་ན་དོན་དག་སྙིང་པོ་འོ་ཟུག་ཞིག་ཞུས་ཟེར་ན་འཇུ་ལེ། ཐུགས་རྗེ་ཆེ་ཚང་མ།